ພໍ່ໃຫຍ່ອີດມາແລ້ວບໍ? ພໍ່ໃຫຍ່ອີດຕິນັ້ນ ເປັນ ຫຼືວິນຍານ ຫຼືຫຍັງກັນແນ່? ບໍ່ທັນຕາຍເນາະ. ເປັນວິນຍານ ຫຼືເປັນພໍ່ໃຫຍ່ອີດແທ້ບໍ່ດຽວນີ້? ເຕືອນກັນມາແດ່ກັບຍາຍນັ້ນນະ ເຕືອນກັນມາ ຢ່າຫ່າງຫຼາຍ ຫ່າງຫຼາຍມັນກໍໄປໃນບ້ານນັ້ນແຫຼະ ດຽວກໍໄປຫາສູນຜູ້ນັ້ນຊັງຜູ້ນີ້ຢູ່ຫັ້ນແຫຼະ. ພວກນັກປະລິຍັດທັງຫຼາຍ ເອີ້ນວ່າ ພວກອາໄສສະເພາະຕຳລາກັບອາຈານ ຕິດຕຳລາກັບອາຈານ ຂາດປະສົບການໃນການຝຶກຫັດປະຕິບັດທຳ ພວກນີ້ ແຕ່ວ່າກໍອວດອ້າງວ່າເຈົ້າຂອງເປັນຜູ້ຮູ້ທຳເດ້. ເວລາສະແດງຄວາມຄິດເຫັນໂດຍທາງທຳອັນໃດກໍແລ້ວແຕ່ ຕົວເອງບໍ່ມີປະສົບການໃນການປະຕິບັດຈັ່ງຊີ້ ກໍຊິອ້າງສະເພາະຕຳລາກັບຄຳຂອງອາຈານໄດ້ເທົ່ານັ້ນ ແລະ ຄວາມຮູ້ຈິງບໍ່ມີ ພວກນີ້ ເມື່ອຄວາມຮູ້ຈິງບໍ່ມີແລ້ວ ກໍຊິຢືນຢັນ ແລ້ວກໍຕັດສິນເອົາສະເພາະຕຳລາກັບອາຈານມາເປັນເຄື່ອງຢືນຢັນກັບຂອງເອງ ມາເປັນເຄື່ອງຍົກຕົນວ່າເຈົ້າຂອງເປັນຜູ້ຮູ້ທຳ. ການຮູ້ທຳເຫັນທຳ ເຮົາກໍອາໄສຕຳລາກັບອາຈານເປັນເລີ່ມຕົ້ນແລກ ແຕ່ວ່າຕ້ອງລົງມືປະຕິບັດເດ້ ຈັ່ງຊິມີປະສົບການ ຈັ່ງຊິຮູ້ວ່າຊານທີໜຶ່ງປະກອບດ້ວຍອາການນີ້ ຄວາມຮູ້ສຶກແບບນີ້ແບບນີ້ ຊານທີສອງ ທີສາມ ເປັນແບບນີ້ ມີອາການໂຍກ ມີອາການເກີດປີຕິແບບໃດ ເຫັນແສງສະຫວ່າງເປັນແບບນັ້ນເປັນແບບນີ້ ຈົນເຖິງເຫັນປະຕິພາກນິມິດຕ່າງໆ ສະແດງແສງສີສຽງໂດຍພາຍໃນ ພາຍໃນຈັ່ງຊີ້. ຄົນທີ່ມີເທິງຕຳລາ ແລະ ອາຈານ ແລະ ປະສົບການ ພວກນີ້ຊິໜ້າເຊື່ອຖືກວ່າ. ສ່ວນຜູ້ມີຕຳລາກັບອາຈານ ແຕ່ວ່າຂາດປະສົບການໃນການປະຕິບັດນັ້ນ ເຊື່ອຖືຫຍັງບໍ່ໄດ້. ເຂົາຊິເວົ້າໄປສະເພາະຕາມທີ່ອາຈານເຂົາອະທິບາຍຂະຫຍາຍຄວາມໃຫ້ຟັງ ແລ້ວກໍເອົາຄຳຂອງອາຈານນັ້ນແຫຼະ ໄປຫາຢືນຢັນຕັດສິນທິ່ມແທງບຸກຄົນຜູ້ອື່ນ ໂດຍຫາຮູ້ໄມ່ວ່າແມ່ນບາງຄັ້ງໄປກ່າວຕູພະອະລິຍະເຈົ້າ ເອົາໄປເອົາມາເຈົ້າຂອງເລີຍບໍ່ຮູ້ຈັກຫຍັງ ບໍ່ໄດ້ບັນລຸຄຸນນະທຳອີ່ຫຍັງເດ້. ປະເພດວ່າຍົກອ້າງຕຳລາກັບອາຈານເທົ່ານັ້ນ. ແລ້ວບຸກຄົນທີ່ມີປະສົບການ ຍົກອ້າງໄດ້ທັງສາມ ແຕ່ວ່າຊິບໍ່ຄ່ອຍເວົ້າ. ຄຳວ່າບໍ່ຄ່ອຍເວົ້າ ຄືບໍ່ຄ່ອຍອະທິບາຍກັບຜູ້ບໍ່ໄດ້ສົນໃຈແທ້ ແຄ່ອ່ານມາ ຫຼືວ່າແຄ່ຢາກຍົກຂຶ້ນມາເປັນເລື່ອງເວົ້າສະໜຸກສະໜານຈັ່ງຊີ້ ເຂົາເຈົ້າຊິບໍ່ເວົ້າດອກແນວໝູ່ນີ້. ຄົນປະຕິບັດຈິງກັບຄົນບໍ່ປະຕິບັດມັນຊິຕ່າງກັນ. ແລ້ວພວກເຮົາໃຫ້ອາໄສປະສົບການ ພ້ອມທັງຕຳລາ ແລະ ອາຈານນັ້ນແຫຼະ. ຕຳລາກັບອາຈານເອົາໄວ້ຢືນຢັນເຈົ້າຂອງເອງ. ເຂົ້າໃຈບໍ່ລະ? ຄຳວ່າເອົາຕຳລາກັບອາຈານໄວ້ຢືນຢັນແນວທາງປະຕິບັດຂອງເຈົ້າຂອງເອງ, ໄວ້ສືບສວນອາລົມຂອງເຈົ້າຂອງເອງ, ໄວ້ຈັບຜິດເຈົ້າຂອງເອງ. ຢ່າໄປຈັບຜິດຜູ້ອື່ນ, ຈັບຕົວເອງນັ້ນແຫຼະ, ຕວດສອບອາລົມຕົວເອງໃຫ້ດີ, ບໍ່ຕ້ອງໄປສົນໃຜໃດໆທັງສິ້ນ. ຄືພວກເຮົາມາປະຕິບັດນັ້ນແຫຼະ, ອາການຂົນຫົວລຸກເປັນແບບນີ້, ອາການໂຍກແບບນີ້, ເຫັນມີໄດ້ນິມິດແບບນັ້ນແບບນີ້ຈັ່ງຊີ້. ບາດເຮົາກໍເອົາຕຳລາມາຟັງເບິ່ງ ແລ້ວກໍເອົາຄຳຂອງອາຈານມາຕວດສອບເຈົ້າຂອງຜິດຫຼືຖືກປະການໃດ ເພື່ອເປັນເຄື່ອງເຮັດໃຫ້ເກີດຄວາມໝັ້ນໃຈໃນຕົນຊື່ໆ. ເນີ້ຍ ທຳມະນ້ອມລົງຕົນເບິດ, ບໍ່ໄດ້ໄປຫາຜູ້ອື່ນເດ້. ບໍ່ໄດ້ໄປຕັດສິນວ່າຜູ້ນັ້ນບໍ່ຈັກຫຍັງ, ບໍ່ຈັກນັ້ນ, ບໍ່ຈັກນີ້, ກ່າວຄຳນັ້ນ, ກ່າວຄຳນີ້ບໍ່ຖືກ. ຢ່າໄປສົນໃຈຕົວນັ້ນ. ເຮົາມາລະທີ່ຕົວເອງ. ຮຽນທຳມະນີ້ຄືການມາລະກິເລດ, ມາລະຕັນຫາອຸປາທານຂອງຕົນ. ບໍ່ໄດ້ໄປເອົາໄປລະຕັນຫາອຸປາທານຂອງບຸກຄົນຜູ້ອື່ນ. ພວກເຮົາໃສ່ໃຈແຕ່ເລື່ອງນີ້, ບໍ່ສົນໃຜ. ເຮົາຊິໄດ້ຮູ້ດອກ. ຮູ້ອີ່ຫຍັງ ກໍຮູ້ທຸກໃນເຈົ້າຂອງ, ຮູ້ເຫດທຸກໃນເຈົ້າຂອງເອງ. ພວກຕິດຕຳລາ ແລະ ອາຈານຂາດປະສົບການ, ບໍ່ຮູ້ທຸກໃນຕົນ, ບໍ່ຮູ້ເຫດແຫ່ງທຸກຂອງຕົນ, ແຕ່ວ່າອວດຕົນວ່າເປັນຜູ້ຮູ້. ນັ້ນແຫຼະ, ຖິ້ມສິ່ງເຫຼົ່ານັ້ນອອກ. ເວົ້າແນວອື່ນໄປບໍ່ໄດ້ໄກດອກ. ເພາະວ່າຫຍັງ? ເພາະວ່າຈຳໄດ້ສະເພາະຕຳລາກັບອາຈານເທົ່ານັ້ນ, ຂາດປະສົບການ, ບໍ່ຄືຄົນທີ່ມີປະສົບການໃນການປະຕິບັດເດ້. ຜູ້ເຂົາເຈົ້າເຂົ້າປ່າເຂົ້າດົງນັ້ນແຫຼະ ປະສົບການເຂົາເຈົ້າມີຫຼາຍ. ແຕ່ວ່າຊິເປັນປະເພດວ່າບໍ່ອວດຮູ້ ພວກນີ້ຊິປິດບັງຄວາມຮູ້ຂອງເຈົ້າຂອງມາກທີ່ສຸດ. ຄຸນວິເສດຍິ່ງມີມາກຍິ່ງປິດ ບໍ່ອວດເດ້. ແຕ່ວ່າຖ້າຟັງເບິ່ງແລ້ວ ຜູ້ໃດມີຄວາມສົນໃຈມາກ ຫຼືມີອັນໃດອັນໜຶ່ງທີ່ຕິດຂັດປຶບນີ້ ເຂົາເຈົ້າຈັ່ງຊິແນະໃຫ້. ປະເພດເວົ້າສະໜຸກສະໜານນີ້ ເປັນແຄ່ເຄື່ອງກັບ ເປັນເຄື່ອງຄ້າຍໆກັບວ່າເປັນກັບແກ້ມ ແກ້ມເຫຼົ້າກັນ, ຮຽນທຳມະມາແກ້ມເຫຼົ້າກັນຈັ່ງຊີ້ ເຂົາເຈົ້າບໍ່ສົນໃຈດອກ. ເວົ້າສະໜຸກສະໜານເມົາມັນຊື່ໆ ບໍ່ລະຕັນຫາ ບໍ່ລະອຸປາທານຂອງເຈົ້າຂອງໄດ້. ພວກເຮົາໃຫ້ໃສ່ໃຈເຈົ້າຂອງໃຫ້ມາກທີ່ສຸດ. ອັນໃດມັນທຸກ ອີ່ຫຍັງເປັນຜູ້ຢູ່ເບື້ອງຫຼັງຂອງທຸກທີ່ເຈົ້າຂອງເປັນນີ້ ມັນໂຊກດີຂະໜາດແລ້ວ ພວກເຮົາທີ່ມີສະຖານທີ່ທີ່ໃຫ້ເຮົາໄດ້ເຮັດໃຫ້ເຈົ້າຂອງເປັນຜູ້ຮູ້. ຜູ້ຮູ້ນີ້ຄືຮູ້ເຈົ້າຂອງເດ້ ບໍ່ແມ່ນໄປຮູ້ຜູ້ອື່ນ. ປະເພດສັດທາດຽວກັນ ຄືພວກເຮົາເຂົ້າມາຮ່ວມທຳກິດຈະກຳສ້າງບຸນກຸສົນຮ່ວມກັນຈັ່ງຊີ້ ເອີ້ນວ່າສັດທາດຽວກັນ ມັນຊິບໍ່ຄ່ອຍຂັດແຍ່ງກັນດອກ. ແລ້ວກໍມີການປະຕິບັດຄືກັນ ບັດນີ້ແມ່ນຜູ້ຊິເຫັນໄດ້ ຫຼືບໍ່ເຫັນໄດ້ກໍຕາມ ຊິບໍ່ຂັດແຍ່ງກັນ ມັນຊິລົງໃຫ້ກັນຢູ່ແລ້ວ. ເພາະວ່າຜູ້ໜຶ່ງກໍເຫັນແນວໜຶ່ງ ແມ່ນບໍ່ເຫັນແນວໜຶ່ງ ມັນກໍເປັນອີກແນວໜຶ່ງນະ ກໍພໍຄຸຍກັນໄດ້ ບໍ່ຂັດແຍ່ງກັນ. ສະນັ້ນ ທາດດີ ທາດດຽວກັນ ຍ່ອມໄຫຼເຂົ້າສູ່ທາດດຽວກັນ ເປັນຈັ່ງຊັ້ນ. ໃຫ້ເອົາປະສົບການເຈົ້າຂອງນີ້ແຫຼະ ມາເປັນເຄື່ອງຢືນຢັນຕັດສິນໃນຕົນ. ສະນັ້ນຈຶ່ງແນະນຳໃຫ້ທຸກໆຄົນຕະຫຼອດໆວ່າ ຖ້າຈະສັດທາ ຂໍໃຫ້ສັດທາແນວທາງການປະຕິບັດເພື່ອຄວາມພົ້ນທຸກຂອງເຈົ້າຂອງເອງ, ບໍ່ແມ່ນໃຫ້ສັດທາໂດຍບຸກຄົນ. ຖ້າສັດທາໂດຍບຸກຄົນແລ້ວ ຖ້າເພິ່ນເວົ້າບໍ່ຖືກໃຈມາ ມັນຊິຄຽດ. ຖ້າສັດທາບຸກຄົນ ຫຼືວ່າມີການຖືກກ່າວຕູໃສ່ຮ້າຍ ດ້ວຍຄຳທີ່ຈິງ ແລະ ບໍ່ຈິງກໍຕາມ ມັນຊິຫວັ່ນໄຫວ ໃຈມັນຊິທໍ້ຖອຍອອກ. ໂອ້ຍ ຂະໜາດເພິ່ນບວດມາປານນີ້ແລ້ວ ອັນນັ້ນນີ້ແລ້ວ ເປັນປານນັ້ນແລ້ວ ຍັງເປັນຈັ່ງຊີ້ຢູ່ ເຊົາໆໆ ບໍ່ມີອີກນະ. ມັນຊິເລີຍກາຍຕຳໜິໄປບຸກຄົນຜູ້ອື່ນ. ຜູ້ເພິ່ນປະຕິບັດດີປະຕິບັດຊອບຢູ່ນຳປ່ານຳດົງມີເຍອະແຍະຢູ່ ແຕ່ວ່າເຂົາເຈົ້າບໍ່ຄ່ອຍອວດຕົນ ເຂົາເຈົ້າບໍ່ອອກມາອ້າງດອກ. ຄົນດີຈຶ່ງລີ້ຢູ່ໃນປ່າ ສ່ວນຄົນບ້າກໍຢູ່ໃນເມືອງນັ້ນແຫຼະ ເປັນຈັ່ງຊັ້ນ ແລ້ວກໍຖົກຖຽງກັນຢູ່ຫັ້ນແຫຼະ. ມີແຕ່ທິດສະດີ. ທຳມະນີ້ບໍ່ອາດຊິເຫັນຜົນດ້ວຍການຄາດຄະເນດົນເດົາເດ້. ເຫດຜົນຕັນກະຕ່າງໆ ການໃຊ້ຂໍ້ຄິດ ແມ່ນຊິຄິດລົງໂຕ ລົງຖືກຕ້ອງກໍຕາມ ແຕ່ວ່າໂຕເອງບໍ່ຜ່ານປະສົບການຄວາມຮູ້ສຶກນັ້ນ ຍັງເປັນຄວາມຮູ້ຈຳຄືເກົ່າ. ຍັງບໍ່ອາດສາມາດລະອາລົມ ແລະ ຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈໄດ້ເລີຍ. ລວມທັງເບິດແລ້ວ ຂອງຍອດທຳທັງຫຼາຍກໍຄືລະຄວາມພໍໃຈນັ້ນແຫຼະ. ແຕ່ກ່ອນທີ່ຊິລະຄວາມພໍໃຈ ຕ້ອງມີການຝຶກຫັດປະຕິບັດພາວະນາພໍແຮງຢູ່. ຄືຈັ່ງເຮົາຄຸຍກັນຢູ່ຊຸມື້ນີ້ແຫຼະ ເຮົາມັນເຂົ້າໃຈກັນແລ້ວເນາະ. ເວົ້າໄປເວົ້າໄປຢູ່ດີກໍດ່າໂລດ ຈັ່ງຊີ້ກໍມີ. ບາງທີກໍເຂົາບໍ່ໄດ້ເຮັດຜິດອີ່ຫຍັງມາດອກ ຫັງດ່າ ຫັງເວົ້າໃຫ້ແບບນັ້ນແບບນີ້ ປຶບ ເຮົາຊິທັນອາລົມເຮົາຂອງເຈົ້າຂອງບໍ່ລະ? ນີ້ແຫຼະ ໂຕໃຫ້ມັນທັນກໍຄືໃຫ້ມັນຮູ້ເທົ່າທັນອາລົມເຈົ້າຂອງ ຢຸດ ຢ່າຄິດປຸງແຕ່ງໄປ. ບາງຢ່າງເພິ່ນແຕ່ງເລື່ອງຂຶ້ນມາເວົ້າໃຫ້ ເວົ້າໃຫ້ເປັນຈັ່ງຊັ້ນຈັ່ງຊີ້ ເລື່ອງມັນບໍ່ຈິງ ແຕ່ວ່າເວົ້າໃຫ້ ເວົ້າປານຈິງປານຈັງ ເວົ້າແລ້ວເວົ້າອີກ ເວົ້າດູ ເວົ້າຢ້ຳ ເວົ້າຊ້ຳ. ຜູ້ບໍ່ທັນກໍຄຽດລະ ນ້ອຍໃຈຢູ່ຫັ້ນແຫຼະເນາະ ແມ່ນບໍ່? ແລ້ວກໍຊິມາພະຍາຍາມຫາວິທີຊິໃຫ້ເຮັດຖືກໃຈເພິ່ນເດ້ບັດນີ້. ນັ້ນແຫຼະ ມັນບໍ່ຮູ້ຈັກຫຍັງ ຈັກບໍ່ອັນ ຈັກເຮັດຈັ່ງໃດຈັ່ງຊິຖືກເນາະ ວ່າ ກໍຢ່າປຸງແຕ່ງໄປຕົວະ ຈັກໝ່ອງມັນຖືກ ຮູ້ຈັກບໍ່ລະ? ຢ່າໄປປຸງແຕ່ງໄປຈັ່ງຊັ້ນຈັ່ງຊີ້ແໝ. ກະຮູ້ຢູ່ ເລື່ອງມັນຈິງ ໂອ້ ກະເລື່ອງມັນຈິງ ຈົບລະ. ເລື່ອງມັນບໍ່ຈິງ ກະເລື່ອງມັນບໍ່ຈິງເນາະ ກະຈົບແລ້ວ ກະຢ່າໄປປຸງແຕ່ງອີກ. ເຮົາບໍ່ໄດ້ເປັນຈັ່ງຊັ້ນເດ້ ບັດໄປຫາແກ້ໂຕເນາະ. ເຮົາບໍ່ໄດ້ເປັນຈັ່ງຊັ້ນເດ້. ແລ້ວກໍໃນຄວາມໃນຂອງບຸກຄົນຜູ້ນັ້ນອີກ ຄິດໃຄ່ຄວນ ບໍ່ສະບາຍໃຈຢູ່ຫັ້ນແຫຼະເນາະ ແມ່ນບໍ່ລະ? ເພາະວ່າຫຍັງ? ຕິດດີ ຕິດອາລົມດີ ຕິດຢາກໃຫ້ເພິ່ນຍ້ອງ. ເລື່ອງມັນຈິງ ມັນກໍແຄ່ນັ້ນເອງ, ເລື່ອງມັນບໍ່ຈິງ ມັນກໍແຄ່ນັ້ນເອງ. ຊິໄປປຸງແຕ່ງໃຫ້ເຈົ້າຂອງກັງວົນໃຈເຮັດຫຍັງ? ອັນນັ້ນມັນເປັນສາເຫດແລ້ວນະ ຢາກວ່າລະ ສາເຫດແຫ່ງຄວາມທຸກແທ້ໆເລີຍລະ ທີ່ມັນເລື່ອງກັງວົນເລື່ອງນັ້ນເລື່ອງນີ້ ທັງໆທີ່ເລື່ອງບໍ່ຈິງເພິ່ນກໍເວົ້າ ເພິ່ນກໍແຕ່ງມາ ເວົ້າແລ້ວເວົ້າອີກ ບໍ່ເລີກບໍ່ແລ້ວເນາະ. ບໍ່ແລ້ວແລ້ວ ເຈົ້າວາງບໍ່ເປັນ ເອົາຈົນວ່າມັນວາງພຸ້ນເດ້ ຈັກກໍລະ ເອົາຈົນວາງພຸ້ນເດ້. ທີ່ຈິງກໍເລື່ອງບໍ່ຈິງນັ້ນແຫຼະ. ຖ້າເຂົ້າໃຈ ຮູ້ເທົ່າທັນຄວາມຄິດເຈົ້າຂອງແລ້ວ ກໍຈັກຊິປຸງແຕ່ງໄປຫຍັງ ນັ້ນ ຈົບລະ. ມັນຮູ້ທັນອາລົມເຈົ້າຂອງ. ສະນັ້ນ ຄຳເວົ້າຂອງຄົນທັງຫຼາຍ ບໍ່ອາດສາມາດທຳລາຍເຮົາໄດ້ດອກ ຖ້າເຮົາບໍ່ນຳເຂົ້າມາຄິດ. ຢ່ານຳເຂົ້າມາຄິດຕິ ກໍໃນເມື່ອວ່າເລື່ອງລາວຕ່າງໆ ມັນບໍ່ໄດ້ເຂົ້າມາບຽດບຽນເຮົາໃຫ້ເສຍຊີວິດຊັບສິນ ມັນບໍ່ແມ່ນເລື່ອງຄໍຂາດບາດຕາຍ ຊິນຳມານັ້ນມາເຮັດຫຍັງ? ໃຫ້ທຸກຄົນຮູ້ເທົ່າທັນ. ຂະໜາດວ່າຜູ້ທີ່ເຮົາເຄົາລົບນັບຖື ຄືຄູບາອາຈານດ່າ ຫຼືຫາແນວເວົ້າໃຫ້ຕຳໜິ ຈຸກໆຈິກໆ ຍັງຄຽດຢູ່. ພາຍນອກຫັ້ນຄຽດກວ່າເກົ່າແລ້ວ ບໍ່ຍອມເລີຍແລ້ວ ອັນພວກຢູ່ນຳບ້ານ ແມ່ນບໍ່? ກໍເປັນຈັ່ງຊັ້ນແຫຼະ. ນັ້ນແຫຼະ ມັນບໍ່ທັນ ເຂົາເອີ້ນວ່າບໍ່ທັນອາລົມຈິງ ນີ້ແຫຼະທຳມະແທ້ ຄືກະທົບກະທັ່ງຈິງໆກັນເລີຍ. ແຕ່ຂອງຊິຮູ້ຄຳວ່າຮູ້ເທົ່າທັນ ຮູ້ເທົ່າທັນ ຮູ້ເທົ່າທັນຄວາມຮູ້ສຶກນຶກຄິດ ມັນເປັນຈັ່ງໃດນໍ ນີ້ເດ້. ກໍດ່າຢູ່ນີ້ເດ້ເນາະ ຄືດ່າອີບູດຢູ່ເລື້ອຍໆນີ້ແຫຼະ ບໍ່ໄດ້ມີເລື່ອງຫຍັງເດ້ ມັນຫັ້ນດ່າ ແລ້ວມັນກໍໄປນ້ອຍໃຈເດ້ ມັນຄຽດ ອັນນັ້ນອັນນີ້ເດ້. ຄວາມຈິງມັນຊິໝູນຢູ່ໃນໃຈມັນນັ້ນແຫຼະ ມັນຊິນ້ອຍໃຈເດ້ ຄວາມຈິງມັນນະ. ເຮົາເວົ້າແລ້ວແລ້ວໄປເສີຍເລີຍ ອີຫ່າມຶງ ວ່າ ແມ່ນບໍ່ລະ? ເນາະ ຍາຍສິນ ບໍ່ມີຜູ້ໃດກ້າດ່າຄືຂ້ອຍເດ້ເນາະ ຈັກແມ່ນໃຜມາດ່າເອົາໂລດ. ກໍເປັນຈັ່ງຊັ້ນລະ. ບັດນີ້ຜູ້ບໍ່ທັນເຂົ້າໃຈອີ່ຫຍັງກໍຄຽດລະ ຄິດລະ ຄິດໄປສາລະພັດຢ່າງໃນຕົວຂອງເອງນັ້ນແຫຼະ ວາງບໍ່ເປັນ ນ້ອຍໃຈ. ບໍ່ຄືຍາຍເລັກເດ້ ຍາຍເລັກລາວມຶນ ລາວບໍ່ຮູ້ຈັກຫຍັງ ລາວໜາຄັກ ແມ່ນບໍ່ລະ? ຖາມວ່າພໍ່ໃຫຍ່ກອງໄປໃສມື້ນັ້ນ ໄປງານສົບໝູ່ເນາະ ຍາມໃດໝູ່ຊິມາງານສົບລາວ ຄືໄປແຕ່ງານສົບຜູ້ອື່ນແທ້ ໃຫ້ຜູ້ອື່ນມາງານສົບເຈົ້າຂອງບໍ່ໄດ້ຫວາ? ຖາມຍາຍເລັກ ຍາຍເລັກ ຖ້າພໍ່ໃຫຍ່ກອງຕາຍ ເຈົ້າດີໃຈບໍ່? ຈັກ ເພິ່ນວ່າ ເພິ່ນຄືໄປແຕ່ງານສົບໝູ່ແທ້ ຍາມໃດໝູ່ຊິມາງານສົບເພິ່ນ ຈັກ ຍາຍເລັກວ່າເນາະ. ຈັກຍາມໃດເຂົາຊິມາບຸ ວ່າເນາະ. ຊາດໜ້າເຈົ້າກໍເກີດມາແລ່ນນຳພໍ່ໃຫຍ່ກອງອີກລະເດີ. ເກີດບໍ່ເກີດກໍບໍ່ໄດ້ຢູ່ນຳຂ້ອຍເດີ ກໍເປັນຜູ້ສອນແນວທາງດັບທາງເກີດໃຫ້ແລ້ວ ພວກເຈົ້າບໍ່ຍ່າງນຳທາງເອງກໍເລື່ອງຂອງເຈົ້າແຫຼະອັນນັ້ນເນາະ. ກໍເປັນຜູ້ບອກແລ້ວເດ້ລະ ທາງດັບ ດັບທາງເກີດເຮັດຈັ່ງໃດ ທຳລາຍຫົນທາງ ພົບເຊື້ອແຫ່ງການເກີດ ກໍສອນໄວ້ພໍແຮງແລ້ວ ເຈົ້າຂອງບໍ່ເຮັດເອງແໝ. ເຈົ້າຢາກຮູ້ຈັກບໍ່? ຍິ່ງກຽດ ຍິ່ງໃກ້ ຍິ່ງເຈີ ຍິ່ງຢູ່ດ້ວຍເດ້ ຮູ້ຈັກບໍ່? ຍາມໃດເຈົ້າຄິດປຸງແຕ່ງວ່າເຂົາບໍ່ເອົາອົກເອົາໃຈ ຍາມນັ້ນແຫຼະ ເຈົ້າກໍຢູ່ນຳລາວນັ້ນແຫຼະ. ຫາກວ່າແມ່ນຢູ່ແບບອັນນີ້ເດ້ ຖ້າມັນຕາຍເດ້ ບໍ່ແມ່ນຢູ່ແບບຄືຄົນຢູ່ນຳກັນດຽວນີ້ເດ້ ຢູ່ໃນນະລົກ ຈັກບໍ່ລະ? ພາບນັ້ນກໍຊິເກີດຢູ່ໃນໃຈໃນນະລົກຂອງເຈົ້າເອງ. ໂອ້ຍ ກູບໍ່ໜ້າຄຽດໃຫ້ລາວຈັ່ງຊັ້ນຈັ່ງຊີ້ເລີຍ ຍອມແລ້ວ ສຳນຶກແລ້ວ ຊິໄປສຳນຶກອີ່ຫຍັງຢູ່ໃນນະລົກເນາະ. ພະຍາຍາມລະກໍລະຕອນບໍ່ທັນຕາຍຕົວະ. ທຳມະແທ້ໆ ບໍ່ຕ້ອງໄປຫາເວົ້າສັບສາອີ່ຫຍັງມັນຍາກດອກ ຈີ້ເຂົ້າໃສ່ອາລົມຄວາມຮູ້ສຶກໂລດ ແຕ່ລະອັນແຕ່ລະຄົນນີ້ ຄວາມຍິນດີພໍໃຈເລື່ອງໃດກໍຊ່າງເກີດລ້ວນໆ ຍິນດີພໍໃຈຕິດໃນບຸນກໍຕາມ ເກີດໄປຕາມບຸນນັ້ນແຫຼະ ເກີດໄປຕາມທີ່ເຈົ້າຂອງຕິດ. ຄວາມບໍ່ຍິນດີ ຄວາມບໍ່ພໍໃຈໃນຄວາມກຽດຄົນຜູ້ນັ້ນ ຊັງສັດເຫຼົ່ານັ້ນ ຊັງເລື່ອງນັ້ນ ຊັງເລື່ອງນີ້ ອັນນັ້ນແຫຼະກໍພາເກີດຄືເກົ່າ ເກີດນະລົກເດ້ອັນນັ້ນ ອາລົມຮ້າຍ ເປັນຈັ່ງຊັ້ນ. ແຕ່ຈິງຫຼາຍໆຄົນບໍ່ທັນໄດ້ເຂົ້າໃຈເລື່ອງ ຮອດເລື່ອງບຸນ ຮອດເລື່ອງບາບ. ບາດນີ້ເມື່ອມີທຳຄວາມເຂົ້າໃຈແລ້ວ ເປັນນັ້ນ ມຸ່ງເນັ້ນເສັ້ນຕົງເຂົ້າໄປພາຍໃນຄວາມຄິດ ພິຈາລະນາຄວາມຄິດເຈົ້າຂອງນີ້ໂລດໄປຫຍັງ. ຕັ້ງແຕ່ກີ້ເຂົາວ່າທຳບຸນ ໃສ່ເຫຼົ້າໄວ້ ຊື້ເຫຼົ້າໄວ້ ຫາງົວຫາຄວາຍມາ ຊື້ເນື້ອໄວ້ ຜູ້ນັ້ນຊິມາ ຜູ້ນີ້ຊິມາ ກໍເຂົ້າໃຈວ່າມັນເປັນບຸນເນາະ. ບຸນບ້ານນັ້ນເຂົາເຈົ້າເອົາຫຍັງງັນໂລດເດ້ ໝໍລຳ ໜັງບໍ ແມ່ນບໍ່ຊັ້ນ? ບໍ່ໄດ້ເຂົ້າໃຈເດ້ວ່າບຸນມັນແປວ່າຈັ່ງໃດ. ອັນນັ້ນມັນເປັນປະເພນີ ແຕ່ວ່າເວົ້າຕິດປາກກັນມາເລື້ອຍໆວ່າບຸນ ບຸນ ບຸນ. ບາດນີ້ບຸນແຈກເຂົ້າເອົາຫຍັງງັນ? ບໍ່ມີເງິນຈ້າງໜັງ ຈ້າງໝໍລຳຫຼາຍກໍຈ້າງໜັງເອົາເນາະ ກໍຂ້າຄວາຍຈັກສອງໂຕ ຖ້າບໍ່ພໍກໍເອົາໝູມາເພີ່ມຈັກສອງ ແມ່ນບໍ່ລະ? ກໍເຂົ້າໃຈວ່າບຸນແຫຼະ ນັ້ນແຫຼະ ບໍ່ແມ່ນຈັກເມັດ. ນັ້ນແຫຼະ ຄິດເບິ່ງຄັກໆ ແປດີໆ ຄຳວ່າບຸນນະ ຈະເອົາຜູ້ອື່ນມາເສັ້ນສັງເວີຍ ບູຊາຍັນ ເພື່ອໃຫ້ເຈົ້າຂອງໄປສະຫວັນບໍ? ແມ່ນບໍ່? ບໍ່ມີທາງກໍແລ້ວກັນ. ແຕ່ໃນສະໄໝເກົ່າກ່ອນກໍມີມາຢູ່ແລ້ວ ໃນການບູຊາຍັນພວກແກະພວກແພະ ໄປຕາມເສດຖີນັ້ນແຫຼະ. ຖ້າເສດຖີມີຫຼາຍແດ່ກໍບູຊາຍັນຫຼາຍ ເພື່ອຊິໃຫ້ເຈົ້າຂອງໄປສະຫວັນ. ຂ້າແກະຂ້າແພະ ຂ້າງົວຄວາຍ ກໍແລ້ວແຕ່ ເພື່ອບູຊາຍັນ. ຄືນີ້ກໍບູຊາຍັນຄືກັນນັ້ນແຫຼະ. ຖ້າບໍ່ທັນໄດ້ເຂົ້າໃຈລະ ກໍຂ້າງົວຂ້າຄວາຍ ລ້ຽງເຫຼົ້າລ້ຽງຢາ ຫາໜັງຫາໝໍລຳມາງັນ ລະເອີ້ນຄົນມາກິນ ສະໜຸກສະໜານໂຮແຊວໄປຕາມໃຈຂອງກິເລດ ຂອງຕັນຫາ ຂອງອຸປາທານ ກໍບູຊາຍັນຄືກັນ. ລະຄິດວ່າຊິໄດ້ໄປສະຫວັນ. ການຊິທຳບຸນຫາບຸກຄົນຜູ້ຕາຍ ຂໍໃຫ້ມັນບໍລິສຸດທຸກຢ່າງເຖີດ, ຢ່າໃຫ້ມີເຫຼົ້າ, ຢ່າໃຫ້ມີການຂ້າສັດ. ໄປຫາຊື້ເອົານຳຕະຫຼາດຕະລີເອົາກໍໄດ້ດອກ ອັນພວກເນື້ອອາຫານທີ່ມັນມີຢູ່ແລ້ວ ໃຫ້ມັນເປັນເລື່ອງຂອງກຳທີ່ເຂົາມີແກ່ກັນຊະ ກັບໂລງຂ້າສັດ ກັບຄົນຂ້າ ກໍເປັນເລື່ອງຂອງເຂົາຊະ. ເຮົາໄປເອົາເນື້ອມາ ເຮົາກໍມາເຮັດເອົາທຳມະດາ. ທີ່ວ່າຂາດເຫຼົ້າບໍ່ໄດ້ ກໍໃຫ້ມັນຂາດລອງເບິ່ງດູ ມັນຊິຕາຍຢູ່ບໍ່ເນາະ? ບໍ່ມີຜູ້ໃດຕາຍດອກ. ອັນມີເຫຼົ້າລະມັນຕາຍ. ເຮັດໄປດ້ວຍຄວາມບໍລິສຸດ ແລ້ວອຸທິດບຸນໄປ ມັນຈັ່ງຊິເຖິງ. ຕັ້ງແຕ່ເລື່ອງທານນອກໆນີ້ກໍຍັງບໍ່ທັນໄດ້ພາກັນເຂົ້າໃຈຢູ່ ທານເຮັດຈັ່ງໃດຊິໄດ້ບຸນ. ເລື່ອງສິນກໍຄືກັນ ສິນຂໍແລ້ວບໍ່ຮັກສາ ຄິດວ່າມັນຊິເປັນບຸນບໍ່? ຕັ້ງແຕ່ເລື່ອງເບື້ອງຕົ້ນກໍຍັງບໍ່ເຂົ້າໃຈແລ້ວ. ທານເຮັດຈັ່ງໃດຊິເປັນບຸນ? ກໍຕ້ອງທານດ້ວຍຄວາມບໍລິສຸດ ໂດຍອາຫານຈັ່ງຊີ້ກໍຫາມາດ້ວຍຄວາມບໍລິສຸດ ໂດຍບໍ່ຕ້ອງໄປຂ້າມັນ ຫາຊື້ເອົາກໍໄດ້ເດ້ເນາະ. ຫາຊື້ເອົາກໍໄດ້ ຊື້ເອົານຳຕະຫຼາດຕະລີລະ. ເຮົາເວົ້າໄປຕາມຍຸກຂອງມັນ ຍຸກນີ້ກໍເອົາຕາມນີ້. ເຂົາມີໂລງຂ້າສັດຢູ່ແລ້ວ ເຂົາມີອາຫານສຳເລັດຮູບຢູ່ແລ້ວ ຈັ່ງຊີ້ກໍໄປຊື້ເອົາມາ ມາໄວ້ຖ້າທານ ແລ້ວກໍອຸທິດໄປຈັ່ງຊີ້ ມັນຈັ່ງຊິເກີດເປັນບຸນງ່າຍໆ ລຽບໆ ສະບາຍໆ. ບາດນີ້ສິນເຮັດຈັ່ງໃດຊິເປັນບຸນບາດນີ້? ແຕ່ເກົ່າກໍມີແຕ່ເຮັດຕາມປະເພນີ ເຊັ່ນວ່າບຸນແຈກເຂົ້າບໍ ນັ້ນນີ້ ພາກັນຂໍສິນຕະພຶດຕະພື ແຕ່ວ່າບໍ່ຄິດເລີຍວ່າຊິຮັກສາຕະຫຼອດວັນໜຶ່ງ ແລະ ຄືນໜຶ່ງ ຫຼືຊິຕະຫຼອດຊີວິດ ບໍ່ຮູ້ເລື່ອງເນາະ ແມ່ນບໍ່? ຂໍຕະພຶດຕະພືໄປທັງນັ້ນເລີຍເດ້ ບໍ່ຮູ້ເລື່ອງເດ້ວ່າມັນຢູ່ໃສ ຄຳວ່າສິນແທ້ໆ. ແຫຼະ ເຮົາເຂົ້າໃຈຜິດຫຼາຍມາກມາຍ. ເຂົ້າວັດກໍເຂົ້າມານານແລ້ວ ແຕ່ວ່າບໍ່ເຄີຍຮູ້ວິທີການດັບກິເລດຕັນຫາເຈົ້າຂອງເນາະ. ເຂົ້າມານານ ເຂົ້າໄປຊື່ໆ ບໍ່ວ່າຊື່ໆດອກ ວ່າເຂົ້າໄປເອົາ ສ່ວນມາກກໍຄືເຂົ້າໄປເຮັດບາບ. ເຂົ້າໄປຕົວະພະໜຶ່ງ ຖ້າວ່າຂໍສິນກໍຕົວະພະແລ້ວ ເພາະວ່າຫຍັງ? ບໍ່ຮັກສາ ຕະຫຼອດວັນໜຶ່ງແລະຄືນໜຶ່ງກໍບໍ່ຮູ້ ຕະຫຼອດຊີວິດກໍບໍ່ຮູ້ ເນີ້ຍ. ເຂົ້າມາເວົ້າພື້ນກັນ ເອົາເລື່ອງຈາກຢູ່ເຮືອນນັ້ນແຫຼະ ເລື່ອງຢູ່ໃນບ້ານນັ້ນແຫຼະ ມາແຈກແຈງລາຍລະອຽດໃຫ້ກັນຟັງ ເວົ້າພື້ນກັນຄວາມນັ້ນຄວາມນີ້ ເລີ່ມຕົ້ນຈາກເຮືອນເຈົ້າຂອງກ່ອນ ເວົ້າພື້ນລູກໃພ້ລູກເຂີຍ ແລ້ວກໍຍົກອ້າງລູກສາວລູກຊາຍ ຫຼານເຫຼນຫຼອນເນາະ. ຟ້າວເວົ້າຂອງໃຜຂອງມັນເດ້ ພວກເຈົ້າສັງເກດຢູ່ບໍ່? ຢ້ານແຕ່ບໍ່ໄດ້ເວົ້າ ທີ່ຈິງບໍ່ຟັງກັນດອກ ຜູ້ນີ້ກໍເວົ້າຂອງກູ ເລື່ອງໃນລູກຫຼານເຫຼນຫຼອນກູ ຜູ້ນີ້ກໍເລື່ອງຫຼານເຫຼນຫຼອນກູ ເວົ້າແຂ່ງກັນເນາະ. ຕົວນີ້ເມື່ອຍເວົ້າເບິດ ເວົ້າກໍເວົ້າເລື່ອງອອກລາມໄປຫາເຮືອນຂ້າງໆ ປ່ຽນເປັນການເວົ້າພື້ນເດ້ບາດນີ້ ນິນທາເດ້ບາດນີ້ເນາະ. ອັນນັ້ນອັນນີ້ ແລ້ວກໍຄວັກກັນຢູ່ ໂອ້ຍ ເຈົ້າຄິດເບິ່ງແດ່ ເປັນຫຍັງດຽວນີ້ ໂອ້ຍ ເນາະ ຄວັກກັນເດ້. ຜູ້ນີ້ກໍຄືກັນ ບາດນີ້ສອງຄົນຢູ່ນີ້ ແຂ່ງກັນເວົ້າຄືກັນນັ້ນແຫຼະ. ເຈົ້າວ່າຄືຂ້ອຍຢູ່ບໍ່ ຊັ້ນ ຢ້ານບໍ່ມີເວົ້າ ບໍ່ ທີ່ຈິງບໍ່ຟັງກັນເດ້. ເປັນຈັ່ງຊັ້ນອີ່ຫຼີ ແລ້ວເວົ້າຂອງໃຜຂອງມັນ ສວນສານກັນໄປມາ ໜີອອກຈາກກັນປັບ ມີອີກຜູ້ໜຶ່ງມາເວົ້າ ກໍເວົ້າພື້ນຜູ້ໜີເມື່ອກີ້ນີ້ແຫຼະ ເຂົ້າໃຈບໍ່ລະ? ນັ້ນ ໄປເອົາບາບນະ ໄປວັດຕະກີ້ກໍເລີຍໄປເອົາບາບ. ກໍໄປຕຳໜິ ພະເຮັດບໍ່ຖືກໃຈກໍເລີ່ມເວົ້າພື້ນພະແລ້ວບາດນີ້ ຄືມັນເບິດເລື່ອງໃນບ້ານແລ້ວ ຄວ້າໃສ່ໃນວັດເດ້ບາດນີ້ເນາະ ເວົ້າພື້ນພະເດ້ບາດນີ້ ເປັນຈັ່ງຊັ້ນ. ບາດນີ້ເອົາໃໝ່ເດີ ເອົາໃໝ່ ພາກັນເລີກພຶດຕິກຳອັນນັ້ນ ເລີກຄວາມຄິດອັນນັ້ນ. ແມ່ນເຮົາຊິໄປທີ່ເຮົາຄຸ້ນເຄີຍໃນວັດສະຖານທີ່ທີ່ເຮົາໄປ ແລ້ວກໍຮູ້ຈັກແລ້ວວ່າມັນມີຕັ້ງແຕ່ນຳທຸກມາໃຫ້ ນຳໂທດມາໃຫ້ເດີ. ເຊົາຢ່າເວົ້າ ເພາະວ່າມັນຊິເປັນການດຶງຄວາມເຄີຍຊິນຂອງເກົ່າ ມັນເຮັດ ມັນຟື້ນເລັວໆດອກແນວນີ້. ໃຫ້ເຊົາເວົ້າກັນແນວຈັ່ງຊັ້ນ. ເຮົາໄດ້ອົບຮົມພາວະນາມາແລ້ວ ເຮົາຮູ້ຈັກແລ້ວ ພະຍາຍາມຢຸດຄວາມຄິດຕົວນັ້ນ ຢ່າສ້າງກະແສມັນຂຶ້ນມາ. ມັນໄປສ້າງໄວ້ແລ້ວເດ້ ອັນທີ່ພວກເຈົ້າຄິດໄປ ປຸງແຕ່ງໄປ ເລື່ອງຜູ້ນັ້ນຜູ້ນີ້ ມັນຊິໄປສ້າງບັນທຶກໄວ້ແລ້ວ. ບັນທຶກໃນນີ້ແຫຼະ ບັນທຶກໃນໃຈຂອງເຈົ້າຂອງເອງແຫຼະ ບໍ່ໄປໃສ. ຖ້າເຮົາໜີບໍ່ພົ້ນປຶບ ເຮົາກໍໄດ້ຫວນຄືນມາໃນສິ່ງທີ່ເຮົາຄິດໄປ ຄິດໄປ ເວົ້າໄປ ສ້າງໄປ ເຮັດໄປ ຜູ້ອື່ນເດືອດຮ້ອນລຳບາກໄປຈັ່ງຊີ້ ເຮົາຊິໄດ້ຫວນຄືນມາເປັນສິ່ງເຫຼົ່ານັ້ນ. ນັ້ນແຫຼະ ພະຍາຍາມຕັດກະແສຄວາມຄິດໃຫ້ເລັວ. ຄວາມຄິດອັນໃດທີ່ຫຼົງໄຫຼ ແລ້ວເຮັດໃຫ້ເກີດອາລົມ ຄວາມຮູ້ສຶກໃນຄວາມຍິນດີພໍໃຈ ແລະ ບໍ່ພໍໃຈ ພະຍາຍາມຕັດກະແສອອກໃຫ້ມັນເລັວ. ວິທີຕັດກະແສກໍພາວະນາພຸດໂທໄວ້ນັ້ນແຫຼະ. ນຶກເຖິງພະພຸດທະເຈົ້າໄປ ພຸດໂທ ພຸດໂທ ພຸດໂທໄປເລື້ອຍໆ. ແມ່ນເຂົາຊິມາຊວນເວົ້າກໍເຮັດຫູບໍ່ໄດ້ຍິນໂລດເນາະ. ແມ່ນບໍ່ລະ ຫຼືຊິໄປຊວນເຂົາເວົ້າບຸ? ຊິໄປຊວນເຂົາເວົ້າຫັ້ນຕິ. ພະຍາຍາມເອົາພຸດໂທນັ້ນແຫຼະຂົ່ມຂີ່ໄວ້ ຢ່າໃຫ້ມັນຄິດອອກໄປ ຢ່າໃຫ້ມັນຄັນຫຼາຍປາກ. ຈັ່ງວ່າ ສະຫຼຸບລວມຍອດຂອງທຳລົງທັງເບິດແລ້ວ ທີ່ຊິລະໄດ້ຫຼືບໍ່ລະໄດ້ ກໍພະຍາຍາມຮູ້ເທົ່າທັນຄວາມຄິດຂອງເຈົ້າຂອງ. ມັນຊິຄ່ອຍທັນໄປເລື້ອຍໆໆດອກ ມັນຊິຄ່ອຍດັບໄປເລື້ອຍດອກ ຫຼາຍໆຢ່າງ. ການຄຳວ່າຟັງທຳມະ ຢ່າໄປຟັງຄືບໍ່ແມ່ນແຕ່ເອົາແຕ່ຄຳສະຫຼະສະຫຼວຍສວຍງາມເດ້. ຖ້າຈອບໃຫ້ແຕ່ເພິ່ນຍ້ອງຈັ່ງຊິດີໃຈ ບໍ່ແມ່ນເດ້ເນາະ. ຄຳດ່າເດ້ມັນມີຄ່າຍິ່ງກວ່າຄຳຍ້ອງສັນລະເສີນ ຈັກລະ. ມັນເຫັນເລັວ ມັນເຫັນຫຍັງ ມັນເຫັນກິເລດຕັນຫາຂອງເຈົ້າຂອງເລັວ ມັນເຫັນຕັນຫາເລັວ. ມັນບໍ່ພໍໃຈຂຶ້ນພົວະທັນທີເລີຍ ນັ້ນ ຕັນຫາໂຕພໍໃຈມັນຂຶ້ນມາແລ້ວ ຈັກວ່າລະ. ເວ ວລາເພິ່ນດ່າ ເວົ້າໄປເວົ້າໄປຢູ່ຊື່ກໍດ່າ ຄວາມບໍ່ພໍໃຈນີ້ວືດຂຶ້ນໃນຄວາມຮູ້ສຶກທັນທີ ແມ່ນບໍ່? ວືດຂຶ້ນມາໃນຄວາມຮູ້ສຶກ ແລ້ວຄິດປຸງແຕ່ງໄດ້ບັດນີ້ ເຮົາບໍ່ໄດ້ເຮັດຈັ່ງຊັ້ນ ເຮົາບໍ່ໄດ້ເປັນຈັ່ງຊັ້ນນາ ບັດນີ້ກໍຫຼຽວຊ້າຍຫຼຽວຂວາ ຢ້ານເຂົາວ່າເປັນຈັ່ງຊັ້ນອີ່ຫຼີ ແມ່ນວ່າລະ ແນມພຸ້ນແນມພີ້ ໂອ້ຍ ຄົນກູມອງກູບໍ່ດີເບິດເລີຍບາດນີ້ເນາະ ແຕ່ຄວາມຈິງແບບນັ້ນແໝ ໃນຄວາມຮູ້ສຶກ ແມ່ນບໍ່? ຢ້ານເຂົາວ່າເຈົ້າຂອງບໍ່ດີ ຢ້ານເຂົາເອົາເຈົ້າຂອງໄປນິນທາ ຢ້ານເຂົາມອງວ່າໄປຈັ່ງຊັ້ນ ແທ້ທີ່ຈິງແລ້ວເຈົ້າຂອງບໍ່ທັນອາລົມເຈົ້າຂອງເອງ ຈັກກະລະ ມັນເປັນໄປໄດ້ຢູ່ບໍ່? ໃນເພິ່ນດ່າບໍ່ມີເຫດຜົນເນາະ ແຕ່ວ່າດ່າທົດສອບອາລົມນີ້ ນີ້ຄືການທົດສອບອາລົມແທ້ ສົ່ງອາລົມແທ້ໆເລີຍແຫຼະ ພວກເຈົ້າກໍຕອບເອົາເອງ ຈັກວ່າ ຕອບວ່າສູນ ຕອບວ່າສູນ ຕອບບໍ່ພໍໃຈ ຕອບວ່າຢາກອາຍຄົນເດ້ກູເນາະ ຕາຈຸ້ຍລາວຍັງວ່າຢາກອາຍເດ້ຊັ້ນ ລາວກໍຝັນລາມົກນະ ເຫັນບໍ່ລະ? ຕາຈຸ້ຍລາວຝັນລາມົກ ລາວບໍ່ຢາກອາຍເດ້ ລາວກໍຍິ້ມ ແຕ່ວ່າລາວໃສ່ແຂ້ວໃໝ່ແລ້ວ ດີແລ້ວ ບໍ່ໄດ້ຍິ້ມແຂ້ວວ່ອງແລ້ວ ຊັ້ນແຫຼະ ໄດ້ຄວາມຮູ້ສຶກຈາກຕົວນີ້ ຈາກທາງໃນວັດນີ້ໄປ ບາດນີ້ເອົາໄປທຽບຄວາມຮູ້ສຶກ ອັນຖືກດ່າ ອັນຖືກນິນທາໃນບ້ານ ແລ້ວຮູ້ໃຫ້ມັນທັນ ຢ່າເກັບເຂົ້າມາປຸງແຕ່ງ ຈັກກະລະ ໃນເມື່ອມັນບໍ່ແມ່ນເລື່ອງຄໍຂາດບາດຕາຍ ກໍຊ່າງມັນເຖາະ ມັນກໍແຄ່ນັ້ນແຫຼະ ເຫັນບໍ່? ຖ້າມັນເປັນເລື່ອງຄໍຂາດບາດຕາຍກໍຈັ່ງວ່າກັນລະເວີຍເນາະ ແຕ່ວ່າແມ່ນເລື່ອງຄໍຂາດບາດຕາຍນີ້ເສີຍ ພຸດໂທຂົ່ມໄວ້ ຂົ່ມໄວ້ເລື້ອຍໆ ເລື້ອຍໆ ບາບອະກຸສົນມັນກໍບໍ່ເກີດຂຶ້ນກັນຕົວະ. ຄຳວ່າບາບອະກຸສົນນັ້ນ ແປວ່າຄວາມກັງວົນ, ຄວາມເຮົາຮ້ອນ, ຄວາມຢາກໄດ້ດັ່ງໃຈ, ຄວາມຢາກຕອບໂຕ້, ຄວາມຢາກເອົາຊະນະ, ຄວາມຢາກໃຫ້ເຂົາວ່າຕົວເອງດີ ນັ້ນ ໄປຈັ່ງຊັ້ນ. ເວລາເຂົາດ່ານິນທາມາ ນີ້ແຫຼະກິເລດໂຕຈິງໆ ມັນຢູ່ໂຕນີ້ແຫຼະ ໂຕພໍໃຈນີ້ແຫຼະ ໂຕດຽວນີ້ ທີ່ພາກັນວຽນວ່າຍຕາຍເກີດ ກໍໂຕພໍໃຈໂຕດຽວນີ້ແຫຼະ. ຄວາມບໍ່ພໍໃຈກໍໄດ້ມາຈາກຄວາມພໍໃຈນັ້ນແຫຼະ ຈັກວ່າລະ ພໍໃຈແຕ່ຢາກໃຫ້ຄົນຍ້ອງເນາະ ຖ້າເຂົາດ່າມາບໍ່ພໍໃຈເນາະ ແມ່ນບໍ່ລະ? ເຂົາເນັ້ນເອົາໂຕນີ້ໂລດ ເມື່ອໃດກໍໝູນວຽນກ່ຽວເຂົ້າມາໃສ່ອາລົມນີ້ແຫຼະ ພະຍາຍາມຖິ້ມອາລົມຄວາມຮູ້ສຶກໄວ້ ຕັດກະແສຄວາມຄິດອອກ ຢ່າຄິດປຸງແຕ່ງເຂົ້າມາໃຫ້ມັນເກີດຄວາມຮູ້ສຶກໃນຄວາມບໍ່ພໍໃຈ. ຄວາມຮູ້ສຶກອັນໃດທີ່ບໍ່ພໍໃຈ ພົບຂອງນິລະຍະຄະຕິພົບເກີດຂຶ້ນແລ້ວເດ້ ສ້າງສັງສາລະວັດໄວ້ແລ້ວ ສ້າງໄວ້ແລ້ວເດ້ ສ້າງໄວ້ໃນໃຈເຈົ້າຂອງນັ້ນແຫຼະ. ໃຫ້ທຸກຄົນຮູ້ເທົ່າທັນຄວາມຮູ້ສຶກຂອງເຈົ້າຂອງ ຄວາມຮູ້ສຶກທີ່ພໍໃຈ. ຖ້າເຂົາດ່າມາປຶບນັ້ນ ເກີດຈາກຄວາມພໍໃຈນັ້ນແຫຼະ ມັນຈັ່ງບໍ່ພໍໃຈຄຳດ່າຄຳນິນທາ. ຖ້າເຂົາສັນລະເສີນມາກໍ ໂອ້ຍ ຫາວິທີຍ້ອງເຈົ້າຂອງອີກເນາະ ເກີດຄືເກົ່າ ຮູ້ຈັກບໍ່ລະ? ເປັນຈັ່ງຊັ້ນ. ທີນີ້ຫຼາຍໆຄົນທີ່ຖາມ ບາງຄົນຖາມກ່ຽວກັບອາການປີຕິ ອາການປີຕິເກີດແບບນີ້ທຸກຄົນບໍ່? ເຂົາຖາມເນາະ. ອາການປີຕິເກີດບໍ່ຄືກັນດອກ ແຕ່ລະຄົນ ແຕ່ລະຄົນເກີດບໍ່ຄືກັນ. ຖ້າຜູ້ໃດປະຕິບັດມາກໆ ທຳໃຫ້ມາກ ທຳໃຫ້ບ່ອຍ ແລ້ວຊິຮູ້ວ່າປີຕິແຕ່ລະຄັ້ງ ແຕ່ລະຢ່າງທີ່ເກີດຂຶ້ນໃນກາຍ ໃນຄວາມຮູ້ສຶກຂ້າງໃນກໍຕາມ ແຕ່ລະມື້ແຕ່ລະເວັນບໍ່ຄືກັນ ແຕ່ວ່າມັນຊິວຽນໝູນວຽນໄປຢູ່ໃນຫັ້ນແຫຼະ. ໃຫ້ແກ້ອາການປີຕິອັນເກີດຈາກການຂົນລຸກຂົນພອງສະຫຍອງກ້າວ ມັນກໍເປັນທຳມະດາ. ບາງຄົນກໍເກີດແບບນັ້ນ ບາງຄົນກໍເກີດເຫັນແສງສະຫວ່າງໂພລງພວະຂຶ້ນມາທັນທີເລີຍກໍມີ. ບາງຄົນກໍຮູ້ສຶກວ່າອາການອີ່ມໃນໃຈ ແລ້ວກໍຄ້າຍໆກັບຮ່າງກາຍໂຍກ ໂຍກນິ່ມໆ ຈັ່ງຊັ້ນ. ບາງຄົນກໍຄ້າຍໆກັບລອຍຂຶ້ນ ເປັນຈັ່ງຊັ້ນ. ບາງຄົນກໍສະອຶກສະອື້ນນ້ຳຕາໄຫຼ. ນີ້ຄືອາການປີຕິເບື້ອງຕົ້ນຫ້າຢ່າງ ສຳລັບບຸກຄົນທີ່ພາວະນາ. ເລີ່ມຕົ້ນແລກຂອງຄົນທີ່ພາວະນາໂດຍວິທີການຈັບລົມຫາຍໃຈ ພຸດ ຫາຍໃຈເຂົ້າ ພຸດ ຫາຍໃຈອອກ ໂທ ເຮັດໄປເລື້ອຍໆ. ຖ້າໃຈມັນນິ່ງ ໝາຍເຖິງວ່າປະຄອງຄຳບໍລິກຳກັບລົມຫາຍໃຈເປັນໜຶ່ງດຽວກັນໄວ້ ນານເຂົ້າ ນານເຂົ້າ ດຽວອາການປີຕິກໍເກີດຂຶ້ນ. ອາການປີຕິເກີດຂຶ້ນ ເບື້ອງຕົ້ນຫ້າຢ່າງ ຢ່າງອະທິບາຍໄປນັ້ນແຫຼະ ບໍ່ຕ້ອງຕົກໃຈ ໃຫ້ຮູ້ຊື່ມັນແລ້ວວ່າ ອໍ ມັນກໍເປັນປີຕິເນາະ. ເປັນເຄື່ອງຢືນຢັນອັນໜຶ່ງວ່າເປັນຜູ້ຢູ່ໃນຊານ ເປັນຜູ້ໄມ່ຫ່າງຈາກຊານ ໃນຫ້າຢ່າງເປັນເບື້ອງຕົ້ນສາກ່ອນ. ຕໍ່ມາຊິເຂົ້າເລິກເຂົ້າໄປອີກ ຄຳບໍລິກຳຊິຫາຍໄປ ຊິຮູ້ແຕ່ລົມເຂົ້າ ລົມອອກ ມີຄວາມຮູ້ສຶກແຕ່ວ່າລົມເຂົ້າກັບລົມອອກຢູ່ໃນຫັ້ນ. ອາການປີຕິກໍມີຄົງເດີມ ແຕ່ວ່າຈະເຂັ້ມຂຸ້ນ ແລະ ເດັ່ນຊັດມາກຂຶ້ນ ກໍບໍ່ຕ້ອງຕົກໃຈ ກໍບໍ່ຕ້ອງຕົກໃຈ. ຊິໄລ່ລຳດັບຂອງການເຂົ້າຊານ. ຕໍ່ມາ ລົມຫາຍໃຈຂາດຫາຍໄປ ຄຳບໍລິກຳຫາຍແລ້ວ ລົມຫາຍໃຈກໍຫາຍອີກ ເຫຼືອແຕ່ອາການປີຕິ. ອາການປີຕິຢ່າງດຽວກໍມີ ເປັນອາລົມດຽວນັ້ນແຫຼະ. ຫຼັງຈາກນັ້ນແລ້ວ ມັນຊິສືບຕໍ່ເນື່ອງກັນເລັວ ສຳລັບບຸກຄົນທີ່ບໍ່ຜ່ານປະຕິພາກນິມິດອັນຊິເກີດຂຶ້ນຕໍ່ໄປ ກໍຄືປີຕິນັ້ນຫາຍໄປ ເຫຼືອຕັ້ງແຕ່ອາລົມດຽວ ກໍຄືວ່າ ເປັນຜູ້ໄມ່ມີສຸກ ເປັນຜູ້ໄມ່ມີທຸກ ຄືອຸເບກຂາວ່າງໆຢູ່ເຊັ່ນນັ້ນ. ໃນຄວາມຮູ້ສຶກມັນຊິເປັນໂລ່ງໆຢູ່ຈັ່ງຊັ້ນແຫຼະ ເປັນຜູ້ມີສະຕິຮູ້ຢູ່ຄືເກົ່າເດີ. ອັນນີ້ຄືອັບປະນາສະມາທິ ຂັ້ນສູງສຸດຂອງສະມາທິມັນກໍຢູ່ຫັ້ນ. ຖ້າຜູ້ໃດໄດ້ອາການນີ້ ເວລາມັນອອກ ມັນກໍອອກຂອງມັນເອງດອກ ສ່ວນມາກມັນອອກເອງນັ້ນແຫຼະ. ທີ່ວ່າຊິໃຫ້ກຳນົດອອກນັ້ນ ຄືເຂົາເຈົ້າຊຳນານສາກ່ອນ ກຳນົດເຂົ້າກຳນົດອອກໄດ້ຢູ່ ພວກເຂົາເຈົ້າຊຳນານ. ແຕ່ວ່າບຸກຄົນທີ່ບໍ່ທັນໄດ້ຊຳນານ ມັນຊິຄ່ອຍອອກເອງ ດີບໍ່ດີມັນອອກຕັ້ງແຕ່ຕື່ນປີຕິນີ້ລະ. ສ່ວນບຸກຄົນທີ່ເຂົ້າໄດ້ແລ້ວ ຢ່າປ່ອຍເວລາຄວາມວ່າງ ໃນຂະນະນັ້ນຈິດຊິມີກຳລັງ ຂໍໃຫ້ພິຈາລະນາເລື່ອງໃດອັນໜຶ່ງ ໃນຄວາມເປັນອະນິດຈັງອະນັດຕາ ເລື່ອງຂອງຮ່າງກາຍ ເລື່ອງຂອງເວທະນາ ເລື່ອງຂອງຈິດ ແລ້ວກໍເລື່ອງຂອງທຳທັງຫຼາຍ. ກາຍ ເວທະນາ ຈິດ ທຳເປັນຫຼັກໃຫຍ່ ຄືຢ່າໜີຫຼັກນີ້. ບັດນີ້ສຳລັບບຸກຄົນທີ່ເຫັນນິມິດ ນິມິດນັ້ນກໍເປັນຂອງບໍ່ທ່ຽງດອກ ເປັນແຄ່ຂອງເກີດ ເປັນແຄ່ຂອງດັບ ການເຫັນນິມິດນະ ເປັນເລື່ອງເຫັນຈິງ ແຕ່ເລື່ອງມັນບໍ່ຈິງດອກ ຄືໃຫ້ຖິ້ມຊະ. ເຮົາເຫັນຈິງ ແຕ່ເລື່ອງໄມ່ຈິງ ແລະ ນິມິດນັ້ນນະ ບໍ່ໄດ້ເກີດ ເປັນວ່າຈະຕ້ອງດຳເນີນເລື່ອງຕິດຕໍ່ ແລະ ສືບຕໍ່ເນື່ອງ ເປັນເລື່ອງຄືໜັງເດ້ ແລ້ວແຕ່ມັນຊິເປັນໄປ. ນັ້ນ ນິມິດນັ້ນກໍບໍ່ທ່ຽງ ເປັນຂອງເກີດ ເປັນຂອງດັບແຄ່ນັ້ນເອງ. ອັນນີ້ຄືແກ້ໃຫ້ວ່າຢ່າໄປໃສ່ໃຈມັນເຖາະ. ມື້ນີ້ນັ່ງລົງ ຫຼືແຕ່ມື້ດຽວກັນນັ່ງລົງ ເຫັນກໍຍັງເຫັນໄປຕ່າງໆກັນ ບໍ່ໄດ້ຕໍ່ເນື່ອງກັນ. ຈຶ່ງບອກວ່າມັນເປັນແຄ່ວ່າອະນິດຈັງ ແລ້ວກໍອະນັດຕາ ຈະໄປຍຶດ ເປັນຂອງເກີດ ເປັນແຄ່ຂອງດັບຄືກັນ ເກີດໄມ່ເໝືອນກັນ ເປັນໄປເລື້ອຍໆ ບໍ່ຄວນຊິເອົາເຂົ້າມາພິຈາລະນາ ໃຫ້ສັກແຕ່ວ່າຮູ້ ສັກແຕ່ວ່າເຫັນ ເປັນໄປ ແລ້ວກໍພໍຄືຖິ້ມ ແລ້ວກໍໃຊ້ຊີວິດໃນປັດຈຸບັນ ການທຳການທຳງານຕ່າງໆນານານີ້ກໍຕາມ ໃຫ້ຮູ້ເທົ່າທັນອາລົມທີ່ມາກະທົບ. ກ່ອນທີ່ຊິກະທົບກໍກະທົບຈາກຜູ້ອື່ນນັ້ນແຫຼະ. ເຈົ້າຂອງໄປຫຼຽວເຫັນເຂົາຈັ່ງຊີ້ປຶບ ຊິນຳເຂົ້າມາປຸງແຕ່ງໃນຄວາມຍິນດີພໍໃຈ ຫຼືບໍ່ພໍໃຈເທົ່ານັ້ນແຫຼະ. ຫຼືເຂົາຊິຍ່າງເຂົ້າມາດ່າບໍ ຫຼືເຂົາຊິຍ່າງເຂົ້າມາຊົນມາຕຳບໍ ຈັ່ງຊີ້ ໃຫ້ຮູ້ເທົ່າທັນຄວາມຮູ້ສຶກໂຕນີ້ ຢ່າປຸງແຕ່ງໃຫ້ມັນເກີດອາລົມໃນຄວາມພໍໃຈ ແລະ ບໍ່ພໍໃຈ. ນີ້ ພົບມັນກໍດັບລະ ດັບຢູ່ໃນນີ້ ດັບຢູ່ທີ່ຄວາມຄິດຂອງເຮົາບໍ່ປຸງແຕ່ງໄປ. ຖ້າບໍ່ອາດສາມາດທີ່ວ່າມັນດັບ ມັນຢຸດເລີຍ ໂດຍບໍ່ຕ້ອງຄິດ ເຮັດຈັ່ງໃດ? ກໍເອົາຄຳບໍລິກຳພາວະນາພຸດໂທ ພຸດໂທນັ້ນລະ ມາຄິດໄວ້ ມາຂົ່ມໄວ້ ເພື່ອບໍ່ໃຫ້ມັນປຸງແຕ່ງໄປໃນທາງທີ່ໂກດກຽດ ຫຼືຊອບພໍໃຈ. ເອົາຄຳພຸດໂທ ເຂົາຕຳປົວະ ມັນຊິສູນຂຶ້ນມາກໍພຸດໂທ ພຸດໂທ ພຸດໂທ ພຸດໂທໄປໂລດ. ຢ່າຕ້ອງຮວດ ເຮັດໄດ້ບໍ່ດຽວນີ້? ໂອ້ ພໍໄດ້ຢູ່. ຄືສອນກຸ້ງນີ້ບໍ? ເປັນຈັ່ງໃດມື້ນີ້? ໂອ້ ພໍໄດ້ຢູ່ອະ ພໍແລ້ວເຂົ້າໆຢູ່ ພໍໄດ້ຢູ່ນະ ແລ້ວແລງຢູ່ ຈັ່ງຊັ້ນແຫຼະ. ມື້ໜຶ່ງ ມື້ໜຶ່ງ 10 ຊົ່ວໂມງໄດ້ບໍ່? ເອົາມາຕໍ່ກັນ ຕໍ່ກັນ ໃນການພາວະນານີ້ 10 ຊົ່ວໂມງໄດ້ບໍ່? ມື້ໜຶ່ງມັນມີຢູ່ 24 ເອົາຈັກ 10 ຊົ່ວໂມງນາເນາະ. ເອົາໄປນອນຈັກ ເຈົ້າເດັກນ້ອຍຕ້ອງນອນໂດນເຕີບແດ່ ຈັກ 8 ຊົ່ວໂມງເນາະ. ເອົາຈັກ 10 ຊົ່ວໂມງນາ ເພາະວ່ານອນມັນບໍ່ມີສະຕິດອກ ເພາະວ່າຝຶກບໍ່ທັນເປັນ. ພະຍາຍາມ ເຮົາມາລວບລວມເບິ່ງກະວ່າ ຢ່າງເຮົາບໍ່ທັນໄດ້ເຂົ້າເຖິງຄວາມສະຫງົບອັນສູງສຸດ ຫຼືວ່າບໍ່ທັນໄດ້ສາມາດໄດ້ຮູ້ເທົ່າທັນຄວາມຄິດ ມັນຊິປຸງແຕ່ງໄປຫາເລື່ອງນັ້ນເລື່ອງນີ້ໄດ້ນະ ກໍຂໍໃຫ້ຢູ່ໃນຄຳບໍລິກຳພາວະນາ ຄິດເຖິງພະພຸດທະເຈົ້ານະ ຄິດເຖິງພຸດໂທ ພຸດໂທ ພຸດໂທໄປເລື້ອຍໆ ມັນຈະຄ່ອຍລຶ້ງຄ່ອຍຊິນໄປເອງ. ມື້ໜຶ່ງ ມື້ໜຶ່ງໄດ້ຈັກ 10 ຊົ່ວໂມງ ເອົາມາບວກກັນ ຊ່ວງເຊົ້າໄປຫາບ່າຍຈັ່ງຊີ້ ໄດ້ 3 ຊົ່ວໂມງເວີຍ ຈັ່ງຊີ້ນາ. ຊ່ວງບ່າຍໄປຫາ 6 ໂມງ ໄດ້ 4 ຊົ່ວໂມງເວີຍ ເຈັດແລ້ວເດ້ເນາະ. ນອກນັ້ນກໍເວົ້າກັບຜູ້ນັ້ນ ເວົ້າກັບຜູ້ນີ້ ແມ່ນບໍ່ລະ? ແລ້ວກໍຈາກນີ້ໄປຫານັ້ນໄດ້ 2 ຊົ່ວໂມງ ຈັ່ງຊີ້ ມັນກໍໄດ້ 10 ຊົ່ວໂມງແລ້ວເນາະ. ມັນໄດ້ 10 ຊົ່ວໂມງແລ້ວກໍນັ້ນ ໂອ້ຍ ໜີແດ່ໄປຫຍັງດຽວນີ້. ຕິດປະຕິດປະຕໍ່ເອົາ ດຽວມັນກໍທັນເອງດອກເນາະ. ເອົາ ສະມາທານຊະ. ສາທຸ.